በዘስድስቱ ፍናው ለእለ በዐውድ ዘተሰምዩ ውሉደ ዋሕድ። ይትባረክ እግዚአብሔር አምላከ አበዊነ፣ አበዊነ ጳጳሳት፣ አበዊነ ጳጳሳት ወካህናተ ጽድቅ መምህራኒነ ለጊዜክሙኒ ማትያስ እንከሰ ኢናኅልፍዎ በከንቱ ማትያስ ጊዜ ተዋሕዶ እስመ ውእቱ ማትያስ እስመ ተዋሕዶ ጊዜ ተዋሕዶ። አንትሙ አበዊነ ጳጳሳት ወካህናተ ጽድቅ መምህራኒነ ለጊዜክሙኒ ማትያስ እንከሰ ኢታኅልፍዎ በከንቱ ማትያስ ጊዜ ተዋሕዶ እስመ ወርቅ ውእቱ። ወዘገብሩሂ ሳዊሮስ በተስፋ ወሕርያቆስ ክልኤቱ እመ ኢገበርነ ለዘታሕቱ ይስሕቅ ብነ በበዕለቱ አበዊነ ዘሰሐቁ ቦቱ። ይስሕቅ ብነ በበዕለቱ አበዊነ ዘሰሐቁ ቦቱ። ይእዜ ትስዕሮ ለገብርከ ዳዊት ባስልዮስ በከመ ይቤ። ዳዊት ባስልዮስ በከመ ይቤ ፓትርያርክና አምላክ ዘተክለ ሃይማኖት ኄር ዲበ ርእሱ ለማትያስ አንበርከ አክሊለ ሱራፊ ዘእምዕንቁ ክቡር። አንበርከ አክሊለ ሱራፊ ዘእምዕንቁ ክቡር። ወዘበቅዱሳን ጳውሎስ መርቆሪዎስ የኀድር ቴዎፍሎስሃ ይብለነ እግዚአብሔር ለዓለመ ዓለም አንበርከ በረከተ ዘጳውሎስ ምድር። ቴዎፍሎስሃ ይብለነ እግዚአብሔር ፍታሕ ሊተ እግዚኦ ተበቀል በቀልየ። ለዘተአንገዱ ንጽሕ ወድንጋሌ ሥጋ ምንት ሲሳዮሙ፣ ምንት ሲሳዮሙ፣ ምንት ወምንት ስቴሆሙ ዘበበዕለቱ ያረዊ ጽምአ ነፍሰ ሰብእ ዘደክሙ አምጣነ ያበርህ በቅድሜነ ከመ ወርኅ ወከመ ፀሐይ ማትያስ ገጾሙ፣ ከመ ወርኅ ወከመ ፀሐይ ማትያስ ገጾሙ። ብህለ ይብህል ይብሃል ይብሃል ብሂሎተ ብሂል ለኵልክሙ በሃሊ በሃልያነ ቴዎፍሎስሃ ለክሙ በሃሊት በሃልያተ በቃለ ባስልዮስ ሰዓርክሙ። ቃለ መጽሐፈ ግብፅ ብሂለ ለኢትዮጵያ ሰቦሙ፣ ለኢትዮጵያ ሰቦሙ ኢይሢሙ ጳጳሳተ፣ ጳጳሳተ ኢይሢሙ፣ ጳጳሳተ ኢይሢሙ። መኑ ይጸድቅ ከመ አበዊነ፣ መኑ ይጸድቅ ከመ አበዊነ ወመኑ ይትኰነን ኵነኔ ዘነዌ ኵነኔ ብሉይ ከመ ቃለ ቅዱስ፣ ከመ ዘቅዱስ ማትያስ ወንጌለ እግዚእነ ቃል ወርቀ ወብሩረ ኢታፍቅሩ ኀበ ኀበ ይቤ ማትያስ ወንጌል፣ ማትያስ ወንጌል ኢታፍቅሩ ኀበ ኀበ ይቤ ማትያስ ወንጌል። በፍቅረ ንዋይ አምጣነ ኵሉ አከራይ ተጸምደ ወተከራይኒ ውስተ ሲኦል፣ ወተከራይኒ ውስተ ሲኦል። ማትያስ እንተ ስምከ ስመ ማትያስ ድንግል ሚካኤልሃ ተአሚነከ ወተወኪለከ በመስቀል ምርሐነ ለነ። መጋቤ ምስጢር እጅግ እናመሰግናለን። ቃለ ሕይወት ያሰማልን። እዚህ ይብቃ። ከዚህ በመቀጠል ብፁዕ አቡነ ሳዊሮስ የኢትዮጵያ ኦርቶዶክስ ተዋሕዶ ቤተ ክርስቲያን መንበረ ፓትርያርክ ጠቅላይ ጽሕፈት ቤት ጠቅላይ ሥራ አስኪያጅ፣ የደቡብ ምዕራብ ሸዋና የሸገር አህጉረ ስብከት ሊቀ ጳጳስ በዓሉን አስመልክተው መልእክት ያስተላልፉልናል። አለመማሩ ቢያውቀው ኖሮ ሁለት ቤት መቅረቱን ቢያውቀው ኖሮ አያቋርጥም። ዘላለም ዓለሙን ያሻሽላል። ምን ሁለት ቤት ነው የቀረው? አበቃ። ሲጀመር ቅድም አለማወቁ። ተርጓሚው ሲገባ ብፁዕ ወቅዱስ አቡነ ማትያስ ቀዳማዊ ፓትርያርክ ርእሰ ሊቃነ ጳጳሳት ዘኢትዮጵያ ሊቀ ጳጳስ ዘአክሱም ወዕጨጌ ዘመንበረ